आज आम कथा चाइना चाइना बांड गोटे एमती देश माइया से देखो सब चिकिणिया चिकिणिया आ बहुत एजुकेटेड हेने कौन हम माइया जो खाऊँ माइया तमें भी देखिले बांती कर पकेब। रुह रुह गोटे साइड रू आरंभ करवा रुह। ए चाइना कहीं एमती खाऊ कहना आमे तो फुसारे कहीं बाना।马上开直播，直播间不干别的，就盘。मालो तो पुअर नुनी काटी नेला। ये माँ घिया को गोटे ताली हो। हट क्या哎，韩星有哎。ଆଜ୍ଞା ଏଇଥିପାଇଁ ମୁଁ ବାଣ୍ଡ ଭାବେ ଏମାନେ କାହିଁକି ଏତେ ସଫା ଏଇ ବାଣ୍ଡ ଜିନିଷ ଖାଉଛନ୍ତି ଆଉ। ମା ଘିଆ ଯଦି ମୁଁ ତମ ଦେଶରେ ଜନ୍ମ ହେଇଥାନ୍ତି ନା ମା ଘିଆ ବରଂ ସୁଇସାଇଡ୍ କରିକି ବାଣ୍ଡ ମରିଯାଇଥାନ୍ତି ମୋ ବାଣ୍ଡ ଜିନିଷ ଖାଇ ନେଇଥାନ୍ତି। ହଟ୍ ହଟ୍ ବାଣ୍ଡ ଫଟା ମୋ ଗାଣ୍ଡି ଫାଟିଲେ ଏଠି ମୋ ବାଣ୍ଡ କଥା କହୁଛି। ଆଜ୍ଞା ଆଜ୍ଞା ଆମ ଇଣ୍ଡିଆର କକରୋଚ ଦେଖିକି ଝିଅମାନଙ୍କର ଗାଣ୍ଡି ଫାଟି ଯାଉଛି କିନ୍ତୁ ଚାଇନାର ଆଜ୍ଞା ଝିଅମାନଙ୍କୁ ଦେଖିକି କକରୋଚ ମାନଙ୍କର ଗାଣ୍ଡି ଫାଟି ଯାଉଛି।